सबु बंधु बांधवी मान के मोर जोहार मैं रेणु रंजन बाग आकाशवाणी कंठशिल्पी गीतिकार तथा संगीतकार वर्तमान कोरोना महामारी तालाबंदी समय चली समयती समय बीतार लगी हेले टीवी किंवा एंड्रॉइड मोबाइल एका सहारा हो समयती देखु देखु मैं गोटे यूट्यूब चैनल देखली जेनटा कि आंटी जीरो बाक्सा बोल करी गोटे कुकिंग चैनल मते बहुत भल लगला आमर परिवार संगे देखुलूँ जेनटा कि बहुत कम समय भितर आउ देसी खानार तरीका बता जाइए से दिने देसी खाना केनता करी प्रस्तुत करा हेसी तापर मुई भावुछे एटा विशेष करी आमर जेन जुवपीढ़ीर झियो माने अछन तांकु बेसी साहाज्य करबा ए कुकिंग चैनलटा आंटी जीरो बाक्सा जेंती कि नुआ नुआ जिनिस माने तैयार करबार पद्धति बता जाउछे देसी खानपान रोटा तो मैं अनुरोध करमी समस्तंकु समस्ते यूट्यूब चैनल को देखुन सब्सक्राइब करुन लाइक करुन शेयर करूँ नहीं भूलबे आंटी जीरो बाक्सा बोली जेन कुकिंग चैनल अच्छे से सब्सक्राइब करबे धन्यवाद नमस्कार। बनाबार लगी आम दुई मुठा खड़े मुई अरुआ चोल बुतरे दी आती मुई से अरुआ चोल थी लेसुन पाँच छः कोल आउ चारटा सुखा मिर्चा गोटे चामच जीरा आर अधा चामच धनिया देकर इटा सब कि ग्राइंडिंग करी रखी देछे इटा बाटलाटा पूरा चिकन करी बाटी देवे हल्दी भी दिखाई आम स्वाद हिसाब से नून देदमा नून देकर आम जेतकी पीस पिठो माछ बनामा सेतकी पीस माछ इन पिठौती सानी देमा एंता करी आम भल करी टिके सानी करी पांच मिनिट रेस्ट हेबाके देमा इटा बहुत भल लगसी खास करी पखाल सांगे बहुत भल लगसी तो आम दस मिनिट एंता छाड़ी देमा तावर टिके आम सुसो तेल देमा ये सुसो तेल देकर बनाबे माछटा सुसो तेल रे ही भल लगसी मैं आगर टिके तावा गरम कर दी थी आ धीरे धीरे गोटे गोटे करी आम तवारे छाड़ी देमा धीरे धीरे एंता उलट पलट करी करी एंता लाल करी भाजी देबे आउ एबे आमर हेइ गला ना मैं काढ़ू
ରେଡି ହେଇଗଲା ପିଠୋ ଦିଆ ମାଛ। ତାୱାରେ ଟିକେ ସୋରିଷ ତେଲ ଦେମା ଆଉ ସେଥି ଟିକେ ଜିରା ଦେମା। ଜିରା ହେଇଗଲା ପରେ ଆମେ କିଏ କିଏ ମୁଡ଼ ଖାଇବାର୍ ଲାଗି କି ଲେଞ୍ଚ ଖାଇବାକେ ପସନ୍ଦ ନେଇ କରୁ ସେମାନେ ମୁଡ଼ ଆଉ ଲେଞ୍ଚକେ ଏଇଠି ଫ୍ରାଏ କର୍ମା। ତରକାରୀରେ ମୁଡ଼ ଆଉ ଲେଞ୍ଚର କିଏ ତରକାରୀରେ ଖାଇବାକେ ପସନ୍ଦ ନେଇ କରୁନ୍ ବେଲେ ଏନ୍ତା ଚଡ଼ଚଡ଼ି କରିଦେଲେ ଆପଣ ମାନେ ପୁରା ଖାଇଦେବେ, କିଛି ଖରାପ ନା ଲାଗେ। ତ ମୁଁ ଆପଣଙ୍କୁ ବତଉଛେ କେନ୍ତା କରି ଚଡ଼ଚଡ଼ି କର୍ମା। ଏଠି କଞ୍ଚା ମିର୍ଚା ଦେମା, ଟିକେ ବେଶୀ କରି କଞ୍ଚା ମିର୍ଚା ଦେଇଥିବେ ଭଲ ଲାଗ୍ସି। ଆଉ ସେଥି ଲେସୁନ କଟା ଟିକେ ବେଶୀ କରି କରି ଦେମା, ତାର୍ ପରେ ଟିକେ ନୁନ। ଆଗରୁ ତ ନୁନ ହଳଦୀ ଦେଇଥିଲି, ଟିକେ ସ୍ୱାଦ ହିସାବରେ ନୁନ ଦେବେ। ଟିକେ ହଳଦୀ ଗୁଣା ଦେମା, ଟିକେ ଜିରା ଗୁଣା ଦେମା, ଟିକେ ମିର୍ଚା ଗୁଣା ଦେମା। ଆଉ ସବୁକି ଟିକେ ମିଶେଇ ଦେମା, ଭଲ କରି ଭାଜି ଦେମା। ଟିକେ ଭାଜି ହେଇଗଲା ପରେ ଆମେ ସେ ପାତକିଆରେ ଟିକେ ଟିକେ ତାହାକେ ଛିଡ଼ାଲା ଛିଡ଼ାଲା ବାଗି କରିଦେମା। ଆପେ ହେଇଯାସି, ସିଝିଗଲେ ଏଇଟା ଆପେ ଆପେ ଛିଡ଼ି ଯାସି, ଅଲଗା ଅଲଗା କରିଦେବେ ଟିକେ। ଏଇଟା ପଖାଳ ସାଙ୍ଗେ ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ବନେଇ। ଏବେ କଢ଼େଇ ବସାମା, ସେଥି ଟିକେ ସୋରିଷ ତେଲ ଦେମା, ଆଉ ତେଲ ଗରମ ହେଇଗଲା ପରେ ସେଥି ଗୋଟିଏ ଗୋଟିଏ କରି ଆମେ ମାଛ ଭାଜମା। ଏଇଟା ମୁଇଁ ନୁନ ହଳଦୀ ଆଉ ଟିକେ ଲେମ୍ବୁ ରସ ଦେଇକରି ମାଛ ଧୋଇଲା ପରେ ଦେଇଦେଇଛେ, ତାର ଆଇଁସିଆ ଅଂଶ ନେଇ ରହିବା ବୋଲିକରି, ଆଇଁସିଆ ବାସ୍ନା ନେବା ଆସ୍ବା ବୋଲିକରି। ଏବେ ଆମେ ଗୋଟିଏ ଗୋଟିଏ କରି ସେ ତେଲରେ ଫ୍ରାଏ କରିଦେମା ମାଛ। ଏବେ ଗୋଟିଏ ଗୋଟିଏ କରି ମାଛ ଛାଡ଼ିଦେମା, ଦେଖୁନ୍ ମୁଇଁ ଲାଲ କରି ଭାଜି ଦେଲି ସବୁ ମାଛକେ। ଏବେ ରାନ୍ଧବାର ଷ୍ଟାର୍ଟ କର୍ମା। ଏବେ ଗରମ ମସଲା ଲଙ୍ଗ ଇଲାଇଚି ସବୁ ପକେଇଦେଲି,
ସେଇ କଢ଼େଇରେ କରୁଛି, ଯେନ୍ କଢ଼େଇରେ ମୋର ମାଛ ଭାଜିଥିଲି। ଏବେ ପିଆଜ କଟା ଦେଇଦେମା, ଟିକେ ଭାଜମା। ଇଟା ମସଲା ଇଥି ଅଛେ, ଗୋଟେ ପିଆଜ ଛୋଟ ପିଆଜ ଗୋଟେ ଅଛେ, ପାଞ୍ଚ ଛଅ ଖୋଲ ଲେସୁନ ଅଛେ, ହାଫ୍ ଇଞ୍ଚ ଅଦା ଅଛେ, ଆଉ ଜିରା ଦେଢ଼ ଚାମଚ ଅଛେ, ଆଉ ଧନିଆ ଗୋଟେ ଚାମଚ ଅଛେ, ଆର୍ ଗରମ ମସଲା ହାଫ୍ ସ୍ପୁନ୍ ଅଛେ। ଏଟାକେ ସବୁ ମୁଇଁ ଘାଣ୍ଟି ଦେଇଛେ, ବାଟି କରି ଆଉ ରଖିଛେ ଗିନାରେ। ଏଟା ଦେଖୁନ୍, ମିର୍ଚା ଗୁଣା ବି ଗୋଟେ ସ୍ପୁନ୍ ଅଛେ। ଇଥି ଇଟା ଆମେ ଆଡ଼୍ କର୍ମା, ଏବେ ପକେଇଦେମା। ଆଜ୍ଞା, ହଳଦୀ ବି ଇଥି ମୁଇଁ ଦେଇନେଇଛେ ହାଫ୍ ସ୍ପୁନ୍। ଇଟା ସିମ୍ ଆଞ୍ଚରେ ଭଲ୍ କରି ଟିକେ କଷ୍ମା। ମସଲାକେ ଟିକେ ଭଲ୍ କରି କଷ୍ମା, ତାର୍ କଚା ଅଂଶ ନାଇଁ ରହିବା ଯେନ୍ତା। ଇଟା ଦେଖୁନ୍, ଦହି ଟିକେ ଗାଢା ଦହି ଇଟା ଢାଲି ଦେବେ। ତାପରେ ସିମ୍ ରଖିଥିବେ ଆଞ୍ଚ, ଆଉ ମିଶେଇ ଦେବେ। ଏବେ ସ୍ୱାଦ ହିସାବରେ ନୁନ୍ ଦେଇନେମା, ମାଛ ଭାଜିଲା ବେଳେ ତ ନୁନ୍ ଦେଇଥିଲି, ସ୍ୱାଦ ହିସାବରେ ଆମେ ନୁନ୍ ଦେଇଦେମା। ଏବେ ଟିକେ ପାଣି ଦେଇଦେମା, ଆଉ ଟିକେ ତାକେ ଝୋଲକେ ଫୁଟବାକେ ଦେମା। ଢାକି କରି ଫୁଟବାକେ ଦେମା। ଦେଖୁନ୍, ଫୁଟିଗଲା। ଫୁଟିଲା ପରେ ଆମେ ଗୋଟେ ଗୋଟେ କରି ମାଛକେ ଛାଡ଼ିଦେମା। ଫେର୍ ପାଞ୍ଚ ମିନିଟ୍ ଢାକନ୍ ବନ୍ଦ କରିଦେମା। ଏବେ ହେଇଗଲା, ଲାଷ୍ଟକେ ଆମେ ଟିକେ ଧନିଆ ପତ୍ର ପକେଇକରି ରେଡ଼ି ହେଇଗଲା ଦହି ମାଛ। ଖାଉନ୍, ଆଉ କହିବେ କେନ୍ତା ଲାଗ୍ଲା, କମେଣ୍ଟ କରୁନ୍, ସେୟାର କରୁନ୍, ଆଉ ସବସ୍କ୍ରାଇବ୍ କରୁନ୍ ପ୍ଲିଜ୍।